ܒܢܡܬܝ ܡܘܚܒ̈ܝ ܦܪ̈ܓܢܐ ܕܥܫܘ ܣܝܥܬ ܡܕܪܝ، ܩܕܡܬܘܟܘܢ ܒܪܝܟܐ، ܐܝܩܪܐ ܓܘܪܐ ܕܡܩܪܒܢ ܕܐܗܐ ܚܘܪܙܐ ܒܝܬ ܐܠܡ ܣܝܕܢܝ ܐܘܣܬܪܠܝܐ. ܚܕ ܓܗܐ ܩܠܢ ܗܘܐ ܠܗ ܕܘܝ ܕܒܝܩܐ ܒܢܡܬܝ ܒܣ ܥܒܕܚ ܟܡܐ ܚܘܪܙܐ ܪܫܘܝ ܕܠܐ. ܡܚܠܝܬܘܢ ܠܢ. ܒܢܡܬܝ ܚܙܝܡܘܢ، ܗܠ ܚܪܝܫܐ ܐܙܚ ܠ ܕܗܝ ܨܒܘܬܢ ܒܘܫ ܩܕܝܫܬܐ ܝܠܗ ܡܢ ܟܠ ܡܢܕܝ ܐܚܪܢܐ. ܐܝܬ ܗܘܐ، ܐܗܐ ܡܬܠܐ ܐܡܪܝ ܠܗ، ܩܕ ܪܫܐ ܕܒܕܢܐ، ܪܫܐ ܕܓܠܕܐ، ܐܘܪܚܐ ܡܟܪܝܬ ܠܗ. ܝܥܢܝ ܥܡܐ ܐܬܘܪܝܐ، ܕܐܢܝ ܕܡܢܐ ܐܘܡܬܢܝ̈ܐ، ܕܐܢܝ ܕܡܢܐ ܒܥܝܚ، ܡܓܕ ܒܥܝܚ ܦܠܚܚ. ܐܢ ܪܫܝ ܒܕܢܐ، ܐܘܦ ܙܐ، ܐܝܟ ܕܐܢ ܚܕ ܐܢܫܐ ܕܩܐܡ ܪܒܐ early morning ܒܓܠܕܐ، ܐܙܠ، ܐܘܪܚܐ ܡܟܪܝ ܠܗ. ܓܘ ܢܝܫܐ ܗܕܟܐ ܝܠܗ. ܪܫܝܬܘܢ ܘܟܠܝܬܘܢ ܐܩܠܘܟܘܢ ܗܙܪ ܒܕܢܐ، ܓܠܕܐ. ܐܘܪܚܐ ܡܟܪܝܬܘܢ ܩܐ ܩܘܝܡܐ ܕܐܬܘܪ. ܘܝܠܗ ܪܒܐ ܟܪܝܬܐ. ܚܙܝܡܘܢ. ܟܠܘܟܘܢ ܒܝܕܥܝܐ ܝܬܘܢ. ܐܬܘܢ ܐܬܘܪ ܢܦܠܬܐ ܝܠܗ ܘܠܐ ܝܘܚ ܒܝܕܥܝܐ ܡܘ ܥܒܕܚ ܘܐܘܪܚܐ ܕܐܟܝ ܝܠܗ. ܠܐ. ܚܕ ܐܢܫܐ ܕܗܘܐ lost، ܝܐ ܐܘܪܚܐ ܬܠܩܘ، ܝܥܢܝ ܡܥܢܝܘܗ ܝܠܗ ܓܪܓ ܡܫܟܚ ܐܘܪܚܐ. ܓܪܓ ܛܘܝܠܐ ܡܢܕܪܫ. ܡܫܟܚ ܠܗ. Find it. ܠܐ ܗܕܟܐ ܦܐܫ. ܠܐ ܗܕܟܐ ܡܢܕܝ ܕܗܘܐ ܟܠܝܐ. ܦܪܝܫܐܝܬ ܓܘ ܚܩܠܐ ܕܕܝܦܠܘܡܣܝܐ ܘܓܘ ܚܩܠܐ ܕܙܕܩܐ ܕܥܡܐ. ܚܕ ܥܡܐ ܐܫܘܪܝܐ ܒܪܝܟܐ، ܫܪܫܝܐ، ܐܨܠܝܐ. ܒܐ، ܟܠܘܟܘܢ ܝܕܥܝܬܘܢ. ܐܘܪܚܐ ܬܘܠܩܐ، ܝܐ ܛܒܝ ܒܬܪ ܕܗܝ ܐܘܪܚܐ. ܐܝ ܝܠܗ ܘܡܫܟܚܝ ܠܗ. ܘܓܘ ܚܩܠܐ ܕܦܘܠܝܛܝܩܝ ܒܢܘܢܬܝ ܕܡܩܪܢ ܠܐ ܝܠܗ ܦܘܠܝܛܝܩܝ، ܝܠܗ ܕܝܦܠܘܡܣܝ ܒܙܘܕܐ ܘinterest، ܘܕܐܟܝ ܐܢܫܐ ܩܨܬܗ ܡܩܪܒ ܠܗ ܟܪܝܬܐ ܘܚܠܝܬܐ، ܘܠܐ ܛܠ ܟܠ ܝܘܡ ܗܘܐ ܫܚܠܘܦܗ، ܟܠܐ ܥܠܗ، ܒܬ ܡܛܐ ܥܠܗ. ܐܝܟ ܕܗܝ ܡܫܟܚܬܐ ܕܐܘܪܚܐ ܝܠܗ ܕܬܠܩܘ. ܗܝ ܩܘܝܬܗ ܚܫܬܐ، ܡܢܕܪܫ ܒܕܝܪܐ ܠܘܟ، ܡܕܥܪܬ ܠܗ. ܐܝܬܢ ܐܘܦ ܙܐ ܓܘ ܩܐ ܟܠ ܐܘܡܬ̈ܐ ܒܢܡܬܝ، ܩܐ ܕܝܢ ܙܐ ܐܬܘܪ̈ܝܐ، ܐܝܬܢ ܐܗܐ ܡܢܕܝ ܐܡܪܝ ܠܗ ܡܛܪܐ ܠܐ ܐܚܟܝ ܪܝܐ ܠܚܕ ܓܪܐ. ܡܝ ܪܝܐ ܪܒܐ ܓܪ̈ܘܬܐ، ܟܕ ܡܛܪܐ ܐܬܝܐ ܒܚܕ ܡܬܐ ܠܟܠܗ ܓܪ̈ܘܬܐ ܪܝܐ. ܟܕ ܡܛܪܐ ܒܪܝܐ ܝܠܗ ܠܟܠ ܐܘܡܬ̈ܐ ܐܘܦ ܥܠܢ ܒܪܝܐ ܝܠܗ، ܒܪܝܐ. ܗܠ ܗܕܟܐ ܙܐ ܒܘܪ̈ܟܬܐ ܕܡܪܝܐ ܐܠܗܐ، ܐܘܦ ܪܫܢ ܒܫܦܚܐ ܝܢܐ، ܒܫܒܚܝ. ܐܠܗܐ ܠܐ ܕܪܩܘܒܠܢ. ܩܐ ܗܕܟ ܬܘܢܝܐ ܝܠܗ ܩܕ ܒܢܝ̈ ܢܝܢܘܐ ܒܬ ܩܝܡܝ، ܡܪܢ ܝܫܘܥ ܡܫܝܚܐ. ܐܗܐ ܡܢܕܝ ܐܡܝܪܗ ܠܗ ܓܢܒܪܐ. ܦܐ ܐܡܪܝܬܘܢ ܕܐܟܝ، ܡܘ ܕܝܦܠܘܡܣܝ. ܐܢܐ ܐܡܪܢ ܕܐܟܝ ܕܝܗܘܐ ܕܒܪܢܐ، ܚܕ ܕܒܪܢܐ ܕܐܡܪܝܟܐ ܐܡܝܪܐ ܗܘܐ، ܚܘܫܘܢ ܓܘ ܕܝܦܠܘܡܣܝܐ ܗܡܙܡܘܢ soft. ܐܠܐ ܠܐ ܡܥܢܝܐ ܓܘ ܒܙܪ ܓܘ ܫܘܠ، ܠܐ. ܗܡܙܡܘܢ ܟܕ ܐܝܬ ܠܗ ܚܩܘܝܬ̈ܐ، ܚܕ ܚܩܘܬܐ ܓܘܪܬܐ، ܝܥܢܝ ܠܐ ܒܬ ܗܘܐ ܦܠܫܐ. ܐܡܪܐ، ܚܘܫܘܢ ܒsoft ܗܡܙܡܘܢ، soft talk. ܐܝܢܐ ܒܐܝܕܘܟܘܢ ܗܘܐ ܚܕ ܩܝܣܐ ܚܠܝܡܐ، ܒܐܝܕܘܟܘܢ ܐܚܪܬܐ، ܒܬ ܐܙܠܝܬܘܢ ܪܒܐ ܪܚܩܐ. ܝܥܢܝ ܡܛܝܬܘܢ ܪܒܐ ܢܝܫܐ، ܓܠܒܘܝܬ̈ܐ ܓܘܪ̈ܐ ܓܘܪ̈ܐ. ܗܕܘܙ ܝܠܗ. ܗܕܘܙ ܝܠܗ. ܒܣ ܚܕ ܡܢ ܕܫܚܠܦܝܬܘܢ ܚܕ ܐܘܪܚܐ ܝܠܗ ܩܕܡܝܬܐ ܠܐ ܗܘܝܬܘܢ ܛܡܥܐ ܠܙܘܙܐ. ܝܬܘܢ ܥܫܩ ܕܙܘܙܐ. ܥܫܩ ܐܘ، ܐܝ ܛܫܝܬܘܢ ܠܗܘܢ ܓܢܘܟܘܢ ܙܐ. ܡܢܝ ܢܦܝܠܐ ܒܬܪ ܙܘܙܘܟܘܢ، ܡܐ ܒܥܝ ܙܘܙܘܟܘܢ. ܐܚܬܘܢ ܝܗܒܝܬܘܢ ܙܘܙܘܟܘܢ، ܚܙܝ ܡܪܝܐ ܐܠܗܐ ܓܕ ܥܪܩܝܬܘܢ، ܟܐ ܝܗܒܝܬܘܢ ܙܘܙܘܟܘܢ ܩܐ ܕܐܢܝ ܥܠܕܝܢ̈ܐ. ܟܐ ܗܘܝ ܟܪܟܘܪܐ ܒܨܪܚܐ، ܟܐ ܝܗܒܝܬܘܢ ܙܘܙܘܟܘܢ ܩܐ ܡܘ ܥܒܕܝ ܒܝܗ؟ ܝܐ ܡܒܣܡܝ ܒܝܗ. ܛܠܝܐ. ܙܘܙܘܟܘܢ ܠܐ ܝܢܐ ܚܝܫܐ ܒܐܝܕܐ ܕܐܢܫ̈ܐ ܓܢܒܪ̈ܐ. ܠܐ، ܠܐ، أبداً. ܐܝܬܐ ܟܡܐ ܓܪܒܘܢ، ܐܝܐ ܐܘܪܚܐ ܛܠܝܩܬܐ ܝܠܗ، ܓܪܓ ܡܫܟܚܝܬܘܢ ܠܗ. ܘܩܡܘ ܓܪܓ ܗܘܝܐ ܛܠܝܩܬܐ؟ ܐܢܐ ܡܢ 2007 ܝܘܢ ܗܡܙܘܡܐ. ܒܢܝ̈ ܐܘܡܬܝ ܠܐ ܝܢܐ ܥܒܝܪܐ ܓܘ ܕܐܗܐ ܫܘܠܐ. 2005 ܐܝܓܗ ܕconstitution ܕعراق ܩܪܝ ܠܢ، ܐܘ دستور العراقي ܘܓܒ ܠܢ. أساسنامة ܕعراق ܚܕܬܐ. ܐܡܪܢ ܝܐ ܡܪܝܐ ܡܘ ܝܠܗ؟ ܝܥܢܝ ܡܢܕܪܫ ܐܚܢܢ ܒܬܪ ܕܐܡܪܝܟܝ̈ܐ ܘ50 ܐܬܪ̈ܘܬܐ ܨܠܝܐ ܡܢܗ ܘܫܘܠܐ ܠܐ ܩܘܝܬܐ ܠܐ ܡܛܚ. ܚܕ ܕܘܟܐ ܙܥܘܪܬܐ ܠܐ ܫܩܠܚ ܠܢ. ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܒܢܝ̈ ܐܘܡܬܝ ܠܐ ܝܬܘܢ ܒܝܕܥܝܐ، ܐܘܦ ܐܡܪܝܟܝ̈ܐ ܚܢܝ ܫܚܠܦܐ ܠܢ ܡܢ ܩܫܠܐ ܡܢ ܩܘܪܕܝܐ. ܐܡܪܝ ܐܝܐ ܡܘ ܝܠܗ ܕܒܫܒܩܢ ܩܘܪܕܝܐ ܙܒܢܝ ܢܘܬܐ ܕܐܟܝ ܒܥܝ ܟܐܦܐ؟ ܗܘ ܢܘܬܐ ܕܝܢ ܝܠܗ. ܐܝܢܐ ܐܝ ܐܘܪܚܐ ܕܒܓܕܕ ܙܐ، ܒܓܕܕ ܩܡܘ ܩܐ Assyrians ܠܐ ܝܠܗ ܝܗܒܠܬܐ budget؟ ܟܐ ܝܢܐ ܚܕ 20 ܒܠܝܘܢܐ ܕܝܢ ܓܘ ܫܢܬܐ. ܕܝܪܢ، ܟܡܐ ܚܘܪܙܐ ܩܕܡ ܐܕܝܐ، ܕܘܝܕ ܡܠܟܐ ܕܥܒܕܐ ܝܠܗ ܕܝܢܬܐ، ܕܗܘܝܐ ܝܠܗ ܩܕ ܝܗܘܐ ܬܡܒܠ، lazy، ܗܡܫܐ ܨܠܐ ܗܘܐ ܨܠܘܬܐ ܩܕ ܐܠܗܐ ܓܪܓ ܬܓܒܪ ܠܝ، ܐܦܢ ܐܢܐ ܠܐ ܝܘܢ ܬܡܒܠ ܝܐ ܡܪܝܐ ܐܠܗܐ ܗܕܟܐ ܒܪܝܐ ܝܘܬ lazy، ܐܝܢܐ ܩܐ ܐܚܪ̈ܢܐ ܒܪܝܢ ܙܢܓܐ، ܠܐ ܝܠܗ ܓܢܗܝ، ܐܢܬ ܓܪܓ ܡܚܠܛ ܠܝ ܡܫܬܬ ܠܝ. ܚܪܬܐ ܚܙܝܡܘܢ، ܡܪܝܐ ܐܠܗܐ ܩܡܘ ܥܒܕܐ ܗܘ ܫܘܠܐ؟ ܝܐ ܐܬܘܪܝܐ، ܐܢܬ ܡܪܐ ܕܚܩ ܝܘܬ، ܡܪܐ ܕܐܪܥܐ ܝܘܬ، ܡܪܐ ܕܕܘܠܬܐ ܝܘܬ. ܐܕܝܘܡ ܩܘܪܕܝܐ، ܥܪܒܝܐ، ܬܘܪܟܝܐ ܘܐܚܪ̈ܢܐ ܒܓܚܟܝ ܒܝܘܟ، ܦܪܣܐ، ܐܢܝ ܓܚܟܝ ܒܝܘܟ. ܘܓܘ ܕܐܗܐ ܥܕܢܐ modern، ܗܪܙܠ ܓܘ ܕܐܢܝ ܥܕܢܬܐ ܕܠܐ ܝܗܘܐ modern، ܠܝܬ ܗܘܐ ܠܗ ܬܠܦܘܢ ܙܐ ܡܣܟܢܐ، ܠܝܬ ܗܘܐ ܠܗ mobile، ܠܝܬ ܗܘܐ ܠܗ computer، ܠܝܬ ܗܘܐ ܠܗ typewriter، ܠܝܬ ܗܘܐ ܠܗ ܗܝܟ ܡܢܕܝ ܗܪܙܠ. ܘܥܠ ܕܐܗܐ ܙܒܢܐ ܕܟܗܢ̈ܐ ܝܗܘܕܝ̈ܐ ܕܪܩܘܒܠ ܗܘܐ. ܡܝܬ ܠܗ. ܐܝܢܐ ܐܘܢ ܝܗܘܐ ܡܩܡܢܐ ܕܝܣܪܝܠ. ܚܕ ܐܢܫܐ. ܐܢ ܐܡܪܢܘܟܘܢ، ܐܪܝܓܘܟܘܢ، ܒܠܟܐ 50 ܓܗ̈ܐ ܠܥܠ ܡܢ ܓܘܫܬܐ ܕܗܪܙܠ ܓܘܝܓܐ ܝܠܗ، ܠܐ ܗܡܢܝܬܘܢ. ܓܘ ܕܐܗܐ ܥܕܢܐ modern. ܡܪܫܬܐ ܕܐܬܪ̈ܘܬܐ. ܩܐ ܗܕܟ ܕܝܢ ܚܕ Austin، Secretary of Defense ܕܐܡܪܝܟܐ، Pentagon، ܘܩܐ General Milley ܐܡܝܪܝ، ܪܒܐ ܐܝܬ ܠܘܟܘܢ ܝܗܘܕܝ̈ܐ ܓܘ واشنطن ܬܡܐ، ܗܡܫܐ ܣܢܕܐ ܝܢܐ ܘprovoke ܥܒܕܐ ܝܢܐ ܩܘܪܕܝܐ، ܩܘܪܕܝܐ ܫܩܝܠ ܠܢ region، ܐܚܢܢ Assyrian ܠܝܬ ܠܢ region، ܩܘܪܕܝܐ ܡܘܩܝܡܐ ܝܢܐ region ܐܬܪ ܐܒܗܬܢ. ܐܢܐ ܡܫܬܩܘ ܠܗܘܢ، ܚܕ ܡܢܝ ܗܘܐ John Bolton، ܐܡܪܢ ܩܘܕܘܬܐ، ܡܫܬܩܘ ܠܗ ܐܢܫܐ. ܝܥܢܝ ܡܘܪܚ ܐܬܘ ܟܠܡ ܕܐܢܐ ܫܘܠܢ̈ܐ. ܘܐܚܪ̈ܢܐ ܘܐܚܪ̈ܢܐ، 22 ܫܡܢ̈ܐ ܝܘܚ ܗܘܐ. ܝܗܘܕܝ̈ܐ، lobbies. ܗܝܘܪܐ ܚܕ ܩܘܪܕܝܐ. ܩܐ ܕܝܢ ܠܐ. ܐܗܐ ܐܘܦ ܙܐ ܩܪܫ ܘܙܝܪܐ ܕܝܣܪܝܠ ܦܝܫܬܐ ܗܘܐ ܟܬܝܒܬܐ ܒܐܘܪܚܐ ܕܚܕ ܕܣܬܐ ܐܚܪܬܐ ܕܝܢ. ܩܕ ܐܗܐ ܡܢܕܝ ܡܟܠܡ ܠܗܘܢ ܐܢܫ̈ܐ ܕܝܘܟܘܢ ܗܕܟܐ ܥܒܕܐ ܝܢܐ. ܩܘܪܕܝܐ ܐܝܬ ܠܗܘܢ region، federal region. ܐܪܒܝܠ ܝܗܘܐ ܐܬܘܪܝܬܐ، ܢܘܗܕܪܐ ܝܗܘܐ ܐܬܘܪܝܬܐ، ܥܒܝܕܐ ܝܢܐ ܓܘ region ܕܓܢܝܗܝ. ܐܚܢܢ ܡܘ؟ ܐܘܦ ܢܝܢܘܐ ܒܥܝ ܫܩܠܝ ܠܗ ܒܕܘܟܐ، ܕܐܟܝ ܝܬܘܢ ܐܚܬܘܢ ܩܒܘܠܐ ܡܢܝ؟ ܗܝܟ ܒܝܕܥܝܐ ܝܬܘܢ ܒܢܝ̈ ܐܘܡܬܝ، ܡܢ ܥܕܢܐ ܕWoodrow Wilson ܗܠ ܐܕܝܘܡ ܝܘܡܐ ܟܠܗ president ܕܐܡܪܝܟܝ̈ܐ، ܕܐܡܪܝܟܐ. ܝܥܢܝ ܗܠ ܕܐܕܝܐ ܝܠܗ Biden. ܠܐ ܫܒܩܝ ܐܬܪܐ ܩܘܪܕܝܐ ܩܐܡ. ܩܡܘ؟ ܒܘܩܪܝܬܘܢ ܡܢ ܓܢܘܟܘܢ؟ ܣܒܒ ܐܡܪܝܟܐ ܠܐ ܡܨܐ ܒconstitution ܕܝܗ، دستور ܕܝܗ، ܐܗܐ charter، US charter، ܐܡܪ ܠܗ ܒܬ ܥܒܕܝ دفاع ܡܢ ܐܢܫ̈ܐ ܐܨܠܝ̈ܐ ܘܡܢ ܐܢܫ̈ܐ ܡܪ̈ܐ ܕܚܩ. ܩܘܪܕܝܐ ܠܐ ܝܠܗ ܕܗܝ ܐܪܥܐ. ܐܦܢ ܝܗܒܝܢ ܚܩܘܝܬ̈ܐ ܝܢ ܠܐ ܫܒܩܝ ܕܗܘܝ independent ܬܡܐ. ܝܥܢܝ ܡܩܝܡܝ ܐܬܪܐ ܬܡܐ، ܝܥܢܝ. أبداً. ܣܒܒ ܐܝ ܐܪܥܐ ܝܠܗ ܕܐܬܘܪ̈ܝܐ. ܝܠܗ ܬܫܥܝܬܢܝܬܐ ܕܐܬܘܪ̈ܝܐ. ܐܡܪܝܟܐ ܝܕܥ ܠܗ ܡܢܕܝ. ܐܡܪܝܟܐ ܠܐ ܝܗܘܐ ܐܝܟ ܦܪܢܣܐ ܦܠܚܢܐ ܘܐܝܟ Britain. أبداً. ܪܫܐ ܝܬܘܢ ܐܬܘܪ̈ܝܐ. ܘܐܝ ܝܦܢ ܡܠܒܘܚܐ ܝܠܗ ܕܘܟܢ̈ܐ. ܐܚܪܢܐ ܠܐ ܡܨܝ ܐܚܪܢܐ ܚܕ ܝܘܡܐ ܩܐ ܛܘܦܣܐ ܙܕܥܝܬܘܢ ܚܕ ܥܠܢܢ ܒܐܙܠ ܬܐ ܡܢܕܪܫ ܗܘܐ ܓܘ circle level ܠܡܠܬ̈ܐ ܗܡܙܘܡܐ. ܡܢܚܣܝ ܠܗ. ܝܠܗ ܝܗܒܝ ܠܗ ܪܒܐ ܥܕܢܐ، 10 دقايق ܒܬ ܐܙܠܝ. ܣܒܒ ܝܕܥܝ ܝܢܐ. ܠܐ ܛܠܒܝ ܐܬܘܪ، ܐܫܘܪ. ܐܝ ܝܠܗ ܟܬܪܐ ܓܘܪܐ. ܘܡܩܝܡܝ ܕܬܝܬ̈ܐ ܕܪܩܘܒܠ ܕܐܢܫ̈ܐ ܐܝܟ ܕܝܢ ܘܢܡܕܝ. ܐܢܐ ܗܘܝܬܐ ܝܠܗ conspiracy ܠܐܟܐ. ܐܝܬ ܫܡܐ ܬܪܝ ܦܪ̈ܨܘܦܐ ܚܕ̈ܬܐ ܒܢܡܬܝ ܦܝܫܐ ܝܗܒܐ، ܥܒܝܕܐ ܗܘܐ discuss ܡܢ ܕܗܝ ܣܝܥܬܐ، ܚܪܬܐ ܝܗܒܐ ܗܘܐ ܐܝ ܣܝܥܬܐ ܕܝܢ ܝܠܗ. ܝܗܒܐ ܗܘܐ ܩܐ Justice League for Assyrian Genocide, of the Assyrian Genocide. ܐܢܝ ܪܒܐ ܩܝܡܐ ܕܝܘܪܣܐ ܝܠܗ. ܐܢܝ ܐܡܝܪܝ ܗܘܐ ܩܐ ܕܐܢܝ ܩܐ ܐܠܝܣ ܝܠܕܐ. ܡܘܩܝܡܐ ܝܢܐ ܐܝܟܐ؟ ܓܘ ܣܝܕܢܝ ܠܘܚܫܐ. ܐܢܝ ܫܡܢ̈ܐ ܝܗܒܐ ܝܢܐ ܩܬܗ، ܘܐܢܐ ܠܐ ܒܥܝܢ ܗܘܐ ܡܢܕܝ ܐܕܝܘܡ. ܐܡܝܪܝ ܩܡܘ ܥܒܝܕܐ ܝܬܘܢ ܫܘܠܢ̈ܐ؟ ܩܡܘ ܝܬܘܢ ܡܬܘܝܐ ܐܦܢ ܓܘ ܓܪܓܐ ܕܐܢܐ ܕܚܕ ܝܘܡܐ ܦܝܫܝ ܬܘܠܡܐ؟ ܐܢܐ ܡܢ ܓܢܝܬ ܠܝ. ܥܒܕܝ ܫܘܕܝ ܟܘܬ ܗܘܬ ܠܘܚܫܐ ܗܘܬ. Yes. ܩܕ ܝܕܥܝܬܘܢ ܒܢܡܬܝ. ܐܝܢܐ ܠܐ ܝܢܐ ܡܕܥܝܐ ܡܬܩܛܝܐ ܚܠܝܡܐ ܝܠܗ ܒܬ ܐܝܢ ܒܢܡܬܝ ܐܝܟ ܕܝܢܐ ܒܐܡܪܐ ܗܡܙܡܝ soft ܘܩܝܣܐ ܚܠܝܡܐ ܒܐܝܕܐ ܐܝ ܕܣܬܐ ܝܠܗ. ܕܐܟܝ ܕܐܡܝܪܝ، 30 ܓܗ̈ܐ ܒܘܫ ܚܝܠܢܬܐ ܡܢ ܕܗܝ ܕܣܬܐ ܕܐܪܡܢܝܐ ܐܝܬ ܗܘܐ ܠܗܘܢ. ܩܕ ܫܘܪܝܬܐ 1972، ܚܪܬܐ 1975، ܚܪܬܐ ܗܠ 1987 ܦܘܠܚܢܐ ܗܘܐ ܒܢܡܬܝ. ܗܠ ܕܐܡܪܝܟܝ̈ܐ ܝܗܒ ܠܗܘܢ رشوة ܩܬܗ ܘܫܘܠܐ ܘܣܙܓܪܐ ܠܗܘܢ ܡܢ ܐܪܡܝܢܝܐ، ܘܝܗܒ ܠܗܘܢ ܙܘܙ̈ܐ ܗܠ ܕܟܐ ܝܗܒܝ ܫܢܬܐ 80 ܡܠܝܘܢ̈ܐ ܩܬܗ ܩܕ please ܐܢܐ ܐܝܐ حركة ܕܝܗ ܡܟܠܝ ܠܗ. ܩܕ ܝܗܘܐ ܛܩܘܣܐ ܬܘܪܟܝܐ ܘܐܚܪ̈ܢܐ ܠܘܝܪ̈ܐ ܘܫܘܠܐ ܓܘ ܦܪܠܡܢ ܕܦܪܢܣܐ ܥܒܝܕܐ ܝܢܐ ܫܘܠܐ ܩܘܝܐ ܥܒܘܪܘܢ. ܓܗܐ ܕܐܬܘܪ̈ܝܐ ܕܝܢ. ܐܢܐ ܝܕܥܢ ܟܐ ܐܢܐ ܝܘܢ خالص ܐܢܫܐ ܨܦܝܐ. ܐܢܝ ܝܕܥܝ. ܐܢܝ ܩܕܚ، ܚܕ ܡܩܡ ܠܘܚܫܐ ܐܠܝ. ܐܢܝ ܝܕܥܝ ܐܘ ܫܡܫܐ ܕܓܢܗ ܡܓܢܘܝܐ ܝܠܗ. ܟܘܬ ܝܠܗ؟ ܣܒܒ ܢܦܠ ܒܐܝܕܝܗܝ ܚܕ ܝܘܡܐ. ܘܐܢܝ ܠܐ ܒܥܝ، ܠܐ ܙܕܥܝ ܐܝܟ ܕܝܘܢ ܐܪܡܢܝܐ، ܠܐ ܙܕܥܝ ܡܢ ܗܝܟ ܚܛܪܐ. ܣܒܒ ܩܐ nationalism case ܕܐܢܝ ܝܠܗ ܘܩܐ irredentism، irredenta. ܝܥܢܝ ܐܚܢܢ ܝܘܚ ܡܪܐ ܕܐܪܥܐ، ܦܠܫܐ ܩܐ ܚܐܪܘܬܐ، ܐܪܥܢ ܦܝܫܐ ܝܠܗ occupy ܗܘܝܐ، ܦܝܫܐ ܓܢܝܒܐ ܒܢܘܟܪ̈ܝܐ، occupier. ܐܝ ܗܘܐ case ܕܐܢܝ ܚܝܠܢܬܐ. ܕܪܩܘܒܠ ܬܘܪܟܝܐ ܘܕܪܩܘܒܠ ܐܚܪ̈ܢܐ ܐܚܪ̈ܢܐ ܕܝܗܘܐ ܦܠܚܐ. ܘܡܫܬܘܩܐ ܝܗܘܐ ܩܐ ܟܠ ܚܕ. FBI ܕܐܡܪܝܟܐ ܡܫܬܘܩܐ ܐܡܪ ܠܐ ܓܘܓܐ ܕܪܩܘܒܠܢ. ܩܕܚ ܠܐ ܝܗܘܐ ܒܕܒܩܐ ܐܢܝ. ܪܦܘܝܐ ܝܗܘܐ. ܐܡܪ ܐܢܐ ܦܠܫܐ ܝܢܐ ܩܐ national case ܕܓܢܝܗܝ. ܗܠ 87 ܗܘܐ ܠܗ ܣܙܓܪܐ ܡܢ ܐܡܪܝܟܝ̈ܐ، ܩܕ ܒܝܗܒܚ ܠܘܟܘܢ ܙܘܙ̈ܐ ܫܘܠܐ، ܦܠܘܚܘܢ ܒܚܕ ܐܘܪܚܐ ܐܚܪܬܐ. ܗܕܝܐ ܒܘܫ ܚܝܠܢܬܐ ܝܠܗ ܡܢ ܕܐܝ ܕܐܬܘܪ̈ܝܐ 70 ܓܗ̈ܐ، 30 ܓܗ̈ܐ، 40 ܓܗ̈ܐ ܙܘܕܐ ܝܠܗ ܚܝܠܢܬܐ ܡܢ ܕܐܢܐ ܕܐܪܡܢܝܐ. ܐܝܢܐ ܐܬܘܪ̈ܝܐ ܠܐ ܝܕܥܝ ܠܗ. ܒܝܕܥܝ ܚܕ ܝܘܡܐ. ܠܐ ܝܠܗ ܪܚܩܐ. ܚܡܘܠܘܢ. ܐܝܢܐ ܐܢܐ ܠܐ ܝܕܥܢ members ܕܐܢܝ ܣܒܒ ܐܢܝ ܛܫܝܐ ܝܢܐ. ܩܘܪܒܢܘܟܘܢ ܪܓܘܟܘܢ ܝܠܕܐ ܒܢܝ ܐܘܡܬܝ ܘܗܠ ܚܘܪܙܐ ܒܬ ܗܠ ܒܫܠܡܐ ܘܦܘܫܘܢ ܒܫܝܢܐ.